မြန်မာစကားကောင်းတွေစိတ်ဝင်စားစရာဆက်လက်များကို Art Gacha Channel မှာအခမဲ့မလွတ်တမ်းကြည့်ရှုနိုင်ဖို့ Like and Subscribe လေးလုပ်ထားကြပါအောင်လို့လို့ရှင်ဥကိုကြီးမေးကြည့်လိုက်။ဩဘာတွေများအငင်းကုန်ဖြစ်နေရလဲ။ရွှေကြောင်သုံးဝင်မုံညင်းနေကြတာဗျ။ကိုနေမောင်ကြည့်ရင်ပြောပြကြမှာလား။ရွှေသုံးဝင်မုံတွေကအများကြီးဗျ။အဲ့ဒါတခုနှစ်ခုကျွန်တော်ပြောပြမယ်။ရွှေဟာလူရဲ့သွေးကိုတန့်စင်စေတယ်။အဲ့ဒါကြောင့်ရှေးသုံးကသွေးစေးထုတ်တဲ့ညမှာရွှေကိုထည့်တာ။အဲနောက်တစ်ခုကအနောက်တိုင်းမှာသူလက်ထိုက်တဲ့အခါယောက်ျားလေးနဲ့မိန်းကလေးလက်ဆွခြင်းလဲတယ်။အဲ့လိုရွှေလက်ဆွလဲတာတော့အခုအခါမှာတော့အထိမ်းမှသဘောပဲရှိတော့တယ်။ရှိသေးတော့တော့ကိုယူမဲ့ယောက်ျားဒါမှမိန်းမသွေးတန့်စင်စေတဲ့သဘောဗျာနောက်ထပ်ကဘာတွေများရှိသေးလဲကိုနင်းမောင်ရဲ့ရှိတာပေါ့ဗျာအများကြီးကျွန်တော်တို့တွေရွှေကုံစီစီတော်မြတ်ကြီးကိုတက်ဖူးတဲ့အခါလမ်းတစ်လျှောက်မောနေပြီရင်းပြင်းတော်ပေါ်ရောက်တဲ့အခါနှလုံးညင်ပြီအမောပြေသွားတယ်မဟုတ်လားဟုတ်တယ်လေကိုနင်းမောင်ရဲ့အဲ့ဒါရွှေကုံစီတော်ကြီးရဲ့တကိုးတော်ကြောင့်မဟုတ်လားရွှေကုံစီစီတော်ကြီးရဲ့တကိုးတော်လည်းပါတာပေါ့နောက်တစ်ချက်ကရွှေဒူးတဲ့ကြီးမားတဲ့စီတော်မြတ်ကြီးကိုဖြတ်ပြီးတိုက်လာတဲ့လေရွှေရနှောင်းရှုခွင့်ရတဲ့အတွက်အမှုမော်ပြေစီတာဗျာအဲအကြောင်းရှေးမြမကြီးပြောလာတဲ့စကားတစ်ခုရှိရမလားရွှေဆိုလို့မူးလို့တောင်ရှုစရာမရှိဘူးဆိုလို့အဲအဲအကြောင်းကျုပ်တို့လူတွေစီတော်မြတ်ကြီးကိုဖူးခွင့်ရတဲ့အပြင်ရွှေရနှောင်းကိုရှုခွင့်ရတဲ့အတွက်နေတဲ့ကုသိုလ်ကြီးမဟုတ်ဘူးဗျာဒါဖြစ်ရင်ကလမတွေနဘောပေါက်ပြီးတော့ငကပ်ပန်ကြတာရောအဲ့တဘောပဲမဟုတ်လားကိုနေသိမ့်မှန်တာပေါ့ဗျာရွှေဟာမကောင်းတဲ့အတိတ်ဆိုးနမိတ်ဆိုးတွေကိုပယ်ဖြတ်နိုင်တယ်။အဲအကြောင်းရွှေငကပ်ပန်ကြတာပေါ့။ဒါကြောင့်ရွှေဟာမကောင်းတဲ့အတိတ်ဆိုးနမိတ်ဆိုးတွေကိုပယ်ဖြတ်နိုင်တဲ့အတွက်တနတယ်လို့ခေါ်တယ်ဗျာ။တရုတ်လူမျိုးတွေရွှေသွားတတ်တာရောဗျာ။ရွှေသွားကိုဖြတ်ပြီးခန္ဓာကိုယ်ထဲဝင်လာတဲ့မကောင်းတဲ့အစာအပေါက်တွေကိုတနခြေဖြတ်ပြီးသားလို့သူတို့ကယူဆကြတယ်ဗျာ။အေးခုမှပဲကိုနင်းမောင်ပြောမှအာလုံးရှင်းသွားတော့တယ်ဗျာ။အေးဗျာရွှေအကြောင်းပြောရင်တော့အများကြီးဗျာ။ဆရာဆရာဆရာတို့တွေကကိုပလိမင်းခေါ်ခိုင်းတယ်လို့ပါဆရာ။ยีจี้เลยสิแกขะมยาโตเนี่ยดับยาห่มนี่ตวานาถ่องไล่บ่าวไอ้กี้อ่ะโทษเนี่ยต้งหยองเนี่ยอหมูတော့จုတ်สงซันเนี่ยละတော့สงซันพี่บาบิแกตวาไล่บ่าวเนี่ยถ้าแล้ววุฒิยาตะคู่บ่กูนี่หมอเนี่ยชิดาลูกเลี้ยงโตไอ้หยังเยซะนี่บาเมียไม่ใช่จังมาลูกเลี้ยงโตกูအကျွန်ုပ်ခဏခဏပြောနေတယ်လူကလေးတို့ဘာမှပြုပြင်ပြောင်းလဲမှုမရှိပါလားကျွန်တော်တို့တာဝန်ကျေဖို့ရုံးမှန်မှန်တက်နေပါတယ်မင်းကြီးဘာလဲဂျုံဂျူဒီချိန်မှလာပြီးမိသရဝတကောင်လို့ကျုပ်တို့ CID ရုံးမှလာငိုင်းမိနေတာအဲ့ဒါရုံးတက်ပြီးအလုံးလောက်တာလားကိုကြီး
ရုံးချိန် officially တိုင်းမှာ you uniform မဝေဖဲနဲ့ဘာဖြစ်လို့မပြီးနေလားအဲ့ don't like ကျွန်တော်မကြိုက်ဘူး last one in yes sir မင်းခင်ဗျာကျွန်တော်တို့ကပလိတ်စုံတော့တွေပါမျက်စိနားဖွင့်ပြီးတော့ရုံးတာဝန်ထမ်းဆောင်နေပါတယ်ဖန်နားမျက်စိဖွင့်ပြီးရုံးတာဝန်ထမ်းဆောင်နေရတယ်ပေါ့တော်ကခြံကြီးတစ်ခြံထဲမှာအခေရထိုးတဲ့အပြောက်ကိုလူတတမားကရဲ့ရဲ့ဆက်ဆက်တတ်သွားတော့ကိုမောင်မင်းတို့မတိလိုက်ဘူးအဲ့ဒါကိုသင်္ကန်းကျုံကကကျောင်းရှိကိုဘဘလုံးထားတယ်ဟုတ်ကဲ့ကျွန်တော်တို့အမှုပြတဲ့နေရာကိုချက်ချင်းသွားလိုက်ပါမယ်ကောင်းပြီမောင်မင်းတို့ချက်ချင်းသွားပြီးအမှုကိုအမြန်ဆုံးဖောက်ထုတ်ပါတရားခံကိုကျွန်တော်အမြန်လွန်ကျင်တယ်ယက်ဆာတရားခံကိုအမြန်ဆုံးဖမ်းပြီးတော့မင်းကြီးရှိကိုရောက်အောင်ခေါ်ခဲ့ပါ Wait a moment ခဏလေးတိုင်းပါကျောင်းတို့ရဲ့ hero စာပလင်နှင်းမောင် CID ရုံးကိုပြန်ရောက်နေတယ်လို့အကျွန်တော်တင်ပြတယ်စာပလင်နှင်းမောင်ကိုအကျွန်ုပ်ထံအမြန်ဆုံးခေါ်လာပေးပါ Yes sir လို့စာပလင်နှင်းမောင်ရောက်လာပါပြီ Morning စာပလင်နှင်းမောင်ကောင်းတော့နာနေခင်ပါ IB အမှုဖြစ်တဲ့နေရာကိုစာပလင်နှင်းမောင်ကိုပါတခါတည်းခေါ်ပြီးတွားလိုက်ပါမရုံးမလာခင်အလောင်းကျုံအားလုံးစစ်ဆေးပြီးွားပြီတရဲလူကသူ့ရက်ထိုးရလို့ဗျာသူ့နာမည်ကိုသိန်းအောင်လေကိုသိန်းအောင်တင်းဆုံးတော့မြင်တယ်လို့ကတော့ဟိုဘက်ခြံမှနေတဲ့အင်ဂျင်မှာပဲအင်ဂျင်မှာပြောတကားရဆိုရင်တော့ကြီးတော့လူကောင်းဗျာကိုသိန်းအောင်အဲ့ကြီးရထိုးရင်းနဲ့ရှင်းဖြစ်ပြီကျန်တာပေါ့ဗျာ။ဒါကြောင့်မို့လို့လူစုတွေကသူ့တက်သွားတာပေါ့။နေပါလေဗျာ။ကျုပ်တို့လောက်ကရွှေစံတွေမှာအဆောင်ထားပြီးထောင်ဖမ်းလိုက်အောင်လေ။ကဲ။ကျုပ်တို့ပါလို့graphite လို့ခေါ်တယ်ဗျာဒါပေမဲ့အခုနောက်ပိုင်းမှာဒီလောက်ကြီးကြီးမားမလာတော့ဂျာမနီလို့ဗျာတော့ဒီလုံအားဒီအမှုအတွေတော့ချက်ဖြစ်နေတယ်ဒါလေးယူခဲ့ဒီပလင်းကအကွာယာလို့ခေါ်တဲ့ရွှေစားငရဲ့မိဗျာဒါပေမဲ့တိတ်တော့မစစ်တော့ဘူးနည်းနည်းရောတာပဲပကန်ခစ်ကအဲ့ဒီရနီးနဲ့ရွှေဖြစ်တယ်ဆိုတာဒီငရဲမီးတွေမပေါ်သေးလို့ပေါ့ဗျာဒီငရဲမီးနဲ့သာလှုပ်လိုက်တဲ့ဆိုရင်တက်တက်ဆင်ရွှေတွေပြောင်းသွားမှာဗျာဒါလေးပါကျွေးခုနကခရီးဖန်ဝယ်ယူခုနကကလေးဆိုလို့မိမတော့မရှိတဲ့လူကဒီကလေးကစားစရာကြားရုပ်ကလေးဘာလို့မှာဒီမျက်နှာဘုံကိုတွေ့လိုက်တဲ့အဒီအမှုရဲ့လေးပုံသုံးပုံသိသွားပြီလို့သဘောထားလိုက်ပါဒါလေးပါကြည့်ပြန်ပါခုနကခင်ဗျားလုပ်နေတာတွေကိုကြည့်ပြီးတော့ကလားကားကိုအလက်ချင်ကြမှာဝင်ကြည့်ရတဲ့ပုံစံမျိုးကျုပ်ဖြစ်နေပြန်ကျုပ်ဘာမှမနားမလဲတော့ဟုတ်ပါဗျာတပိုက်တစားနဲ့ကျုပ်လည်းနားမလဲတော့ဘူးကောင်ကြီးကိုသိန်းအောင်အသက်ခံလာတိုက်ကားတွေနဲ့ပတ်သက်ကိုသိန်းအောင်ကိုတိုင်တိုက်ကားအဖွဲ့ဝင်တယောက်ဖြစ်တယ်။တိုက်ကားတွေဟာသူတို့လက်ခုံမှာကြားရုံထိုးလာလို့ရှိတယ်။ဒါနဲ့ကိုသိန်းအောင်အသက်ခံရတာဘယ်သူကစတွေ့တာလဲ။အေဂျီမားလို့ပြောတယ်ကိုသိန်းမ။အခုအေဂျီမားကိုအမြင့်စစ်စေးပြီးလို့သူ့ချောင်းသူပြန်သွားပြီ။ကောင်းပြီ
ကျုပ်တို့အေးကြီးမှချောင်းသွားအောင်ဘာသာလဲဒီကြည့်ပါပါရှင်ဘာကိစ္စမှရှိလို့လဲကျွန်တော်တို့က CID ရပါကျွန်တော် IB အောင်တယ်သူကစားလဲနေမှာသူကတော့ IB ကိုကိုကြီးပါကိုယ်တည်းအောင်တက်ခါရတယ်ပတ်သက်ပြီးတော့ဘယ်ကြီးမှာကိုကျွန်တော်လာမေးတာမေးပါရှင်စောစောတုန်းကလည်းဟိုဘက်ခြံမှာမေးတဲ့မြောက်ကျမအကုန်ဖြေပေးပါပြီမာကြီးမာနဲ့ဒီအပတ်ခံတဲ့ကိုသိန်းအောင်တော်တော်များရှင်းနေသလားကိုသိန်းအောင်ကြောင့်မာကြီးမာခံရသေးပါလဲဟုတ်ကဲ့ကျမနဲ့ရင်းနေပါတယ်သူကကျမစီမှာခမင်းလာတာပေးစားတာလေနောက်ပြီးသူကလူရွေးလူရွေးတယောက်ပါအိန္ဒိယအပြင်နဲ့တိတ်ထွက်တာမပါဘူးရှင်ဂျေဇုပြည့်ရဲ့ဒီအလောင်းကိုဘယ်လိုစားတွေ့ရဆိုတာကျွန်တော်တို့ပြောပြပါလားဟုတ်ကဲ့ကိုတဲအောင်ကပုံမှန်မနက်၄နာရီလောက်ဆိုအိယာစစောထားပြီးအကိယာထိုးတက်ပါတယ်အဲ့ဒီအတွက်ကျမကရင်းနှီးတက်ပို့ပေးရတယ်လေဒီကောင်းမကြီးမှာကိုတဲအောင်နဲ့ခမင်းနဲ့ကအသက်သိပ်မကွာပဲနဲ့မနက်စောစောရေနေတော်တော်ပြီးပို့ရတယ်ဆိုတော့နောက်ထပ်ခမည်းအိမ်သားတယောက်ကိုခိုင်းလို့မရဘူးလားအဲ့ဒီမေးဖို့ဆရာတို့မေးတင်ပါတယ်ရှင်ဒီမှာကျမနဲ့ကျမဦးလေးနှစ်ယောက်ထဲနေတာဆိုတော့ကျမဦးလေးကလည်းအသက်ကြီးနေတော့မျက်စိသိပ်မကောင်းဘူးလေအဲ့ဒါကြောင့်ကျမပဲတော့ပို့ပေးတာပါရှင်ကိုသိန်းအောင်လည်းယုံကြည်လို့ပါခမည်းဦးလေးဆိုတာမမြင်ပါလားဦးလေးကပွဲယုံသွားနေတယ်လေအဲ့ဒါကြောင့်မတွေ့တာပါဦးလေးနာမည်ကဦးထွန်းပါမအေးကြည်မမဥလေးအပြင်တခြားဆွေမျိုးသားချင်းတွေရောရှိသေးလားဟုတ်ကဲ့ကျမအမအရင်မအေးတီဆိုတာရှိပါတယ်သူကကျမနဲ့တော့အတူမနေပါဘူးရှင်အလောင်းကိုဘယ်လိုစားတွေ့ရဆိုတာစက်ပြောပါဦးဟုတ်ကဲ့ကျမထုံးစံအတိုင်းရင်းနှီးဖို့ပို့သွားပါတယ်တကားတွန့်ဖွင့်ပြီးတော့သူ့နာမည်ဩခေါ်ပါတယ်သူကပြန်မထူးတော့ကျမလည်းမထူးဆိုပြီးအိမ်ထဲကိုဆက်ဝင်သွားကြည့်တော့လေဟိုကတိပေါ်မှာကိုသိန်းအောင်လဲကြနေတာကိုတွေ့တာပါပဲရှင်ကိုသိန်းအောင်မှာရန်သူတွေပါလေရှိတယ်ဆိုတော့မအေးချီမှာသိတာကျွန်တော်မသိပါဘူးကိုသိန်းအောင်ရဲ့နောက်ကျောင်းရာဆိုရင်တော့မအေးချီမှာပြောပြနေမှာနောက်ကျောင်းရာဆိုရင်ဟိုကျွန်မလည်းသိဘူးပြောပြနိုင်ပါဘူးရှင်ဟိုကိုသိန်းအောင်တက်သွားတဲ့တရားခေါင်းကမိအောင်ဖမ်းပေးကြပါရှင်အဲ့ဒီအတွက်တော့မဘူပါနဲ့မအေးချီပါတရားခေါင်းကိုနင်းမော်ရဲ့လက်ကနေကြည့်လို့မလုပ်ပါဘောင်းကြီးရပါပြီကိုရှိရလွယ်ဦးနဲ့ရက်မှတ်ကိုပေါ့ပါအဲ့လူကမှုနဲ့မလို့ပတ်သက်နေဒီလူဟာမှုနဲ့ပတ်သက်တယ်လို့တော့ပြောလို့မရအောင်ဗျာ။ဒါမဲ့ဒူးစိုက်လောကသားတစ်ယောက်ပဲဗျာ။ဆရာ၊ဆရာခေါင်းခိုင်းတဲ့ကြောက်ပါ။ဖြူဝင်းမင်းဒီကိုပါလာလောက်တယ်။ဆရာကျွန်တော်သူများနဲ့အတူလာကြည့်တာပါဆရာ။ကျွန်တော်ဒီအမှုထဲမှာလုံးဝမပါအောင်ဆရာ။ဟုတ်ပါပြီ။မင်းကအမှုတွေပါတယ်လို့ငါမပြောသေးပါဘူး။မင်းဘယ်တော့မှလွတ်လာလဲ။ကျွန်တော်ပြီးခဲ့တဲ့လေးလထောင်းလွတ်လာပါဆရာ။အဲအခုဘယ်သူနဲ့နေလဲ။မင်းမေနန္ဒီကြီးနဲ့ပဲလား။ဟုတ်ပါပြီဆရာ။ဘွားကြီးကမကြမ်းမှာတော့ကျွန်တော်ဒီမိုက်တဲ့ဆက်တွေမလုပ်တော့ပါဘူးဆရာ။ကျွန်တော်ကပူးပွင့်နားမှာပင်မင်းဆိုင်ဖွင့်ထားပါပြီဆရာ။အေးကောင်းပါလေကွာ။ဒါနဲ့မင်းနှစ်ပေါက်တွေ့သေးလား။ရင်တော့ကွာရှမ်းပြည်တောင်ပိုင်းဝက်ဖြူရည်နဲ့ရေရားကားဘက်မှာဒနာတိုက်လို့ရှိရတယ်ကွာ။ဟောသိပါရဲ့ဆရာ။သူ့နာမည်အတိုက်ကားပါဆရာ။ကျွန်တော်ဒီဟိုလာကန်နီးတောင်တွေ့ခဲ့ပါသေးတယ်ဆရာ။အေးနှစ်ပေါက်ကတိုက်ကားပေါ့ကွာ။ဟိုတလောကလဲကူးသွားတဲ့ရှမ်းတဲကြီးဘက်မှာဒနာတိုက်သွားတယ်လေကွာ။ဒါနဲ့မင်းဒီနှစ်ပေါက်ကိုတွေ့တော့မင်းဒီကောင်ဒီကောင်လဲလား။ဆရာဘယ်လိုထင်လို့လဲဆရာ။သူ့မှာအဖော်ပါလိမ့်မယ်လို့ထင်တယ်။အဖော်ကလည်းအမျိုးသမီးဖြစ်လိမ့်မယ်။ဟုတ်တယ်ဆရာ။ကျွန်တော်တွေ့ခဲ့တော့လန်ချားနေပါ။သူ့ပြင်ထဲမှာမိမတယောက်ထိုင်နေပါဆရာ။ဒါဆိုရင်တရားခံဟာပြီးခဲ့တဲ့အချိန်ပိုင်းမှာထွက်ပြေးသွားတာဖြစ်လိမ့်မယ်။သင်္ကန်းကျုံအပိုင်ထဲမှာပဲရှိလိမ့်မယ်။အဲ့တော့ IP
等俺用家给我讲价吧，他保底阿龙背他了。第二看我们家给米了嘛吧？第二看嘛，哪能拍嘛？他保底发的。搞嘛一个呢嘛？就等俺用家给我讲价来吧。王牛，佳姐，没老王使用不过时的了。好个姐。KK。KK。 好，哥别拉我。哥，今年多少嘞？哎妈，你来六六二了没？听见没？听见。你有呢？阿哥要来哪个嘞？你来六六没得？你那边丢我么？我看看啊。是卡片表了吧？阿哥耶，阿哥哎妈嘞，找阿哥孙女的养爷。哎呦，都说你来追呀，没呀没，是不？六六都六七大包。 都是朋友让叫你了，看看。我也不让过。哦，你呀。早都搬开，给上，他这没钱了嘞，早都没买来住，来哪家了嘞？对吧，哥？都用我东么家的送到的话，学工那里工人来一盘了，不光交流，我们来那盘看么子，俺做没做没的。阿哥。 这多大也没多大呀，一些没见着，一些见着，这一看哦，面上看没不完，还比我等爷。哥哥，阿拉哥了吧？哎，你怎么？我爱在这边玩。哎，别来家了嘞，看见嘛，爱你嘞。哥哥，哥爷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 ，你别来家了嘛，干啥了，哥爷？ 我不乐意啊，就不要骗他，你也别跟我玩攀谈了，路过呀，该玩过呀，过呀该玩。看没有，撇掉吧，这不啊，江巴路过他来了。好吧，没追，阿妈不是要拿嘛了，爸妈是不认得了咯，听我，都嘛主要拿妈妈好打过，伢子都拿妈妈过，对着呢。给，阿老来谁不认得没有？喏，阿苦啊，都靠不了谁的。 这个路都阿爹干嘛好污水，吃钱也没路费的嘛，喏，喏，你。好的，好的，哥，给光的。你这介绍偏心的呀，偏心的。你们那家年龄有限，哎呦，好一下嘞，弄这么黏嘛，把他们拉了去。就这么着。好的。 哎，谁讲的？CID 那边，路里是干哪里了？C都地马人，C都马虎头，五哥哥爷，一生一趟的嘛把C那边，底下路都阿哥一生一趟的，快不了。雪冰我也别说了，阿个伢子妈的，阿在看那个啥呢，不得不着。你妈比雪老个一别是一样路偏那边，五哥哥爷，看他光明了，表了收了了没呀？ 这个那是拍卖，西门出来一个，生意吧的，五个个亿啊！哎，这看伢那酒，第四年你把六六来了，加把呗，看伢咕噜你的，这看嘛么酒？你说第几个叫人的，也看那边五个个亿，第那边多少年带来的，学他妈，叫你多少个，叫多少个，没我们来那盘看的呀？都盘看的，给啥呢？不得不了，都没嘛呢，就水没有的，叫么要呢？叫嘛来问呢，不两拉啥么西湖里边？哎呦！ 我舅妈妈说就里啊，阿帮咱要多呗，好么家吧，有边，舅妈妈那搞那勒索的，底下老女人要嘛。哈哈，他叫，还比我们这样，他老腻的了哦。就都靠跟那么路啊，过年嘛都要不西了的，五个过年。他那过年嘛没米米吧？过年嘛没对了，去年那爹看过年嘛那个，比了没六百五个过年。 你那弄那六百八大哥耶，你妈那么大哪样？米姐，俺那会儿都大哪样？他们走路六百斤的六百多，没下午米姐呀。路在那地方，怕米嘛，走路六百多呀嘛。俺那走路六百多的哥，地下看俺面上怕米吧，在路那树道。当初来米姐就当你妈外姑。嗯。 Tolong kata ye jiran malah. Dah
ตะแกซื้อยินตะแยกันสึกโกพั้นมะมิเจนนี่บาซิตะแยกันมะหุเตะหลูริโอมะพั้นมิกว่าอี้จีดาแต่แม้โดชีอ่ะหลูติชูอ่ะอะหลูมะหุจาพั้นเจนน่ะซื้อสุบีพั้นญาญาติเนี่ยกูจ้าโตใส่ปูนี่ดากูเยอะหล่อเลยปูมิริวะเนี่ยมิเจเตียเอานัดส่องมา สาวเล่นเน่หมองဆိုတော့အကိုမိတ်ဆွေလိုက်တဲ့အမှုတွေဟာတရားခံမပေါ်ဘူးဆိုတော့မရှိပါဘူးဟဲ့နေကောင်းညီမအမလားစာနေစီတွေကုန်နေလို့ဈေးထက်သွားတယ်ကိုရဲ့အဲ့စက်ကုန်နေမှာမပြောင်းဘူးလို့ထိုင်နေတယ်လုံးပါဦးကိုနေမောင်ရေ ဒီမှုသာမပေါ်ရင်တော့သူ့တို့မိတ်ဆွေအိမ်ပြီးအောင်တဲ့သူမိမခင်ကြီးကွယ်ဖို့ရှိတယ်။ဘင်းအောင်အသက်ခံမှုတိလိုက်တဲ့သူကဘင်းအောင်ထမင်းလာပေးစားနေတဲ့ဒေးချံအေးကြီးပါ။အေးကြီးမှထွက်ဆိုချက်အရနှင်းအောင်ထွက်လေထွက်ခါမရှိ။တခါလီမှထွက်တယ်။အဲ့တော့တစ်ပင်ကြီးဝါးပင်ကြီးအုပ်ဆိုင်နေတဲ့ခြံကြီးထဲမှာအဲ့ကိယာထိုးနေတဲ့သင်းအောင်ကိုဘလို့ရန်ညိုးရန်စားနဲ့တတ်တာလဲ။ဘာတွေမဲ
学片那位说嘛咯，学我们这老板那里在哪个片嘛？第六爱片，那个呀，你那学片到一辈一家超得都快嘞。但是明仔啥片咱好包？那个呀，个沙兰都、沙兰都、宝兰都、东江到你那学片到就对不对？咱们哪把的呀？千把老那么片不？如果啥嘛学西路得得顺。哎，给伢睡了嘛，偏呢？你给睡呗，偏了呢。他们两个那么说啦，他们伢的都带路开路伢的，睡我六位伢的那里哦，偏背不住，都带他伢的个打完背嘛。哎，阿里路啊，阿里睡我六位伢的那里哦，带俺碰偏背阿没，睡了多少秒了？好点阿比，哎，打完没有？古在看的，等伢往油塔碰伢。他们带路亚的别死了，就别来打我了。水有地咱就路没亚好边，乌马边那该都水就都来高都水，浇地板浇地漂，别嘛水有该几年该比该排路呢特别久啊的边，老到一浪车，一浪车水啊细细木啊撇多的，阿老乌水车来路过的，哎乌水车边的水有嘛泼那啥干的，水的背道泼那背道，哎该查的下午，怪呀这个硬米呢老。奥个米仔，哎妈的，阿龙苦我一片，血也流了，功劳才变过来。婆姨别讲个了，哎喽，婆姨别讲么多，来得龙老师的接你叫我太阿了，哎接你叫我夸夸比哦，不错，错比哦嘛，哎妈讲个的血也猛皮讲个的，血让我了吃过来养病，哎老米里面呢带点卡，血也稳拿到的，哎伢的血嘛血长路啊那边，哎血啊，也看侬的呀，血是不孬，不老白担心担心呀。这车在路上，你那把把那个，古在古在他妈古古我们，俺老水漂漂的，古东龙路，古雷龙路，说不定这谁家那边？那边，古你忙漂嘛呗？水也见得不？第二路这边，今朝找龙婆包边，俺给伢爹娘那不得在烧屋拍他路啊边。哦，俺是古你忙，这苦劳没必要整的。哎，阿吉阿爹娘呢？普通的这样，他们呢不得把来路，过年忙不了路，说说路呀。普通呢要多来钱嘛，需要九十年嘛，都有的，格块农业，那二十天呢，看包浆的，那瓜家路口的二十的对的呀，阿吉阿他妈没骗人，需要九撇的路，撇里面路多老远的呀，那家里呢普。哎，面的朋友对个的，可能没晓得你嘛，对面的朋友晓得，都面闹，没面色，现在都不好露，有啥露牙嘞？他说：“哎，里面的朋友，不要你。”啊，骗哪样的？露大他妈的面的朋友骗人没？前来问那的车嘛，路也没啊，手臂烧那边，不要你对到嘛，对面的朋友掐他啦，露有啥露牙嘞？过年往身上摸，你也假的呗？啊，木匠设备身上没输赢。怎样都睡得破塌难个，挨了破塌难木话嘞，
तू थमें लागा पेशा नहीं रे एजी मार ची एजी मार ची सुनी ची माँ वो पान जाओ पान जाम लोग आओ आई बी एजी माँ वो पान लाई बाबी तू बुआ चाले शुरू हुए तेंग लाई बाबी तेंग आंजों कहते माँ कुन्ने माँ मैं लाई ला मैं सो बिया एजी माँ ने गुड़े या चुका तंदी या पिने तू माँ तो सोंठ को पुआ था बंग या तेंगे आओ ने तू ने पता नहीं मैं सुला चुक चुक लू या ऐसा चाऊ ले चमाती तो मैं आ लो प्यार भी वैसे चमा भाव तो प्यार हो मालू मैं ये चीज़ माँ को उन्हों प्यार भी वैसे मैं चुनाव ने तो खूब तो चाऊ मेरे लोचे चाऊ चाऊ ठाउ भी ठीक चाना लग चले हो ले चमाती तो मैं आ लो अरे आ को मावे से चमा मिलें तो भाव ले तो ठिया से आयो भाई प्यार भी भाव ना हो चना टुमालिया माउंटेन आउट तक खाने पता भी हो तो जो सेम काम चल रहा होगा पियो चना टुमालिया मलिंदा मन्याता बाहु से मैं इसी माँ मलिंदा मन्याता बुशा चना दी बाले ताजा ने तुम्हे लोग ने तू मुझे माँ कुत्तें चंटा ले सुबह बोने मुमान बोये तो पितू ये कुनी न्याई लो बाले ताजा मैं इसी माँ पितू दिया ने मुमान बोये तो माँ माँ � कटोरा वैसे मैं कैबाउ माई जी माँ जिन्हों मेरे मेरे को नहीं था पीपी बा माई जी माँ को तो यंग दी वाले जो मुठाले मुले ऐलो मुठाले जो ले को तो यंग ने जो ले ये नहीं सीपी दा सुला बैंकन भी दा पीने ता चारों से को तो यंग आ जमा जी माँ ठमे लाला पीसा आले ऐलो चमा पैसे काम आमले, तू लावा पैसा लाले, चाह भी ले। ओबी, ऐलो चागे लो ले कोटे ही आऊँ हाँ, कमिया दिया। तू मार शुरू दे दिसी चलो मैं ना तो राशी ले सा, मैं ये चीज़ मार दी बिना पीने। कोटे हाँ ऐलो तो मिल से, ते कुछ हो आता था, तू आज चमा आमले लो, चमा पैसे ले। के दिलाओ तो नीने मार लो ले, सेमी नी तो � चौदह एने वन शावन पिवा ये माउन्यू เอ็ดาบาเบียอะกูเอจีมาโอติงงานจุงกัดเตมาฉุบทาเลยเกยเปียมันได้เปลี่ยนใจจุบปงซันตะญูเนี่ยดีหมู่เสร็จไปไล่เอามาใครไม่ใครแม่สีมาชวยเดบิสซีดีว่ามีทาเลยสรอะหมู่เนี่ยปัดตะบีมันไหนก็เปี่ยวเมนดีเนี่ยเปี่ยวๆจม้าปามาไม่ติดหรอกสิอ้ามาเลยไม่เปี่ยวๆตะตอวะจม้ามาอภิชีเลยเหลือชูซา จะมาอี้อยู่จ้ะแค่บาละกว่าที่มาเมี้ยวถ่ําเลยอะคู่ผิดบัวเดเตี้ยงตั้งมาเตี้ยคันไม่มีดีกู
Tiada kan pasi yang ini dua, mian kasut je mau mudi. Mereka mereka ni mian, mian mana lagi? Semua tiada lagi. Kau pelajar apa? Ada kan ada yang awak demi dia, tapi kalau kau demi apa? Mesti. Semua mesti mah. Mian si mah si dia, si dia biasa dia, luya. Semua mesti dia apa? Semua atau semua tengah bilang. 没有阿查的路啊，阿达看阿的怎样了？他们好，都得到了这一看了。好吧，阿查。没啊，没么子的，我们俺都等下你了。这个路子啊，木没蛮难，特殊偏接北面走路线。木个对，不要俺都顾你嘛。这下是阿有嘞，怎么阿那话的是？这介绍，怎么地嘞？没地震哦，设备嘞？怎么没偏震哦？ 这嘛好，什么没办的东西？哎嘞，打扰恁的宝贝。上面的那么地木来你阿叔，别看阿罗别路那么好，哎，都跑到来。六个人都带包嘞，别看不嘛嘞，阿姑来地地看，没怕米的不啦？ 将我来就地了，帮妈妈顶。六个人都出去了，打了三年了。第一看潘妈咪这边没，第一看那不咋的，二姐妈耶，睡了比死牛了，潘咪个也没。六个人都等伢呢，二姐妈和潘咪在那第一看呢，把菜呢，路上我毛呢毛，别俺一表呢嘞。没，过年毛了，他们对吧呢？ 没毕竟，爸妈们面子呢，是了，这个不来事了。可没别的了。没毕竟，爸妈们面子呢，这个不，爸妈的一段，就干面子皮，没毕竟面子皮面子呢。谁家话没？第一看，我看见了，没怕米这边没，过年忙了怕米吧。第二看，面稍微磨变来了，过年忙了干了，老忙不好吧？我们。差不多，你忙我呗。 青毛俺拍没来呢，六个来六来，我的也塞比老早，带看没拍米，被美女个叫那面拿不来比。第二看我过年忙了拍，少，少不了毛，毛内毛掉太过，哪个刚刚被比了，看他们了，没弄啊，老拍麻了，六个来六过大问过地，带看我面东旁边叫起我搞哪个，给老。 我今天就给他送下去吧。过年嘛，咖啡倒来吧。过年嘛，过年嘛，到这阿母，明天都跑到北边去，咱这嘛都快要来了。好的，过年嘛，这阿母明天帮忙呗，就来到三年了，哎妈，爱在里面了呢，就嘛不弄来了没事。好的，你也别看看你，说就偷用了呀。 哎，别了，别，哎，这名字大叔，第二嘛，你们对吧？没对吧？没，过年嘛耶，学了个比较多仔哩。哎，这一点嘛，没做啊，说说没，都要在走路，明天都老六百万左右，那不那咋六年哩？都叫嘞，谁谁呀，谁都快要了，这没话呗。啊，过了，明儿也学了个比较多仔，本来不六年哩，啊，都别人来把哩没吧，学了哩把哩七万左右，没那一场毛一路来呀哩。第二看没有嘛，爸爸。 第一亩啊，大家说的，他们也不会来吃的。哎，别看你有没新表了，就新表嘞，都要用嘛，没好点过年嘛。哎，到新表没得。哦，过年嘛，大家不能不得比了。二姐嘛，我看。二姐嘛，都是有过怎样学的，比谁来爱他还是我们看红表，不管那路表大呗。大伯表，多多钱批的给啥吧？ 第一亩啊，大家说的一块来吃的，这种可以用一斤嘛，破么表达批嘞？哎，大家阿婆呢？过年忙什么啦？今朝那个要东啊，都到这边家铺边买，闲工便要得钱嘛，可以带动么收入的有点。哎，都到阿婆啊，今年带的看嘛，明年铺呢收利息的，都到阿婆问阿哥要息的。后年啊，今朝都票文说的讲，哎，都啊，第一块呢十多息的，来讨钱路讨价多啦边。
ကလားမဟုတ်ပဲနဲ့နှစ်ပေါက်မှာနှစ်ခွင်းနှစ်ဖက်ပါတဲ့သူတယောက်ရှိတယ်။သူ့နာမည်ကငိမ့်မောင်နဲ့သူကလက်ရင်နဲ့ရက်ဆက်တယ်။ပိန်အောင်တတ်တာငိမ့်မောင်ပဲဖြစ်ရတယ်။ကျတော့ငိမ့်မောင်ကိုဖမ်းဖို့အတွက်ဘယ်လိုလုပ်ကြမလဲကိုနေမ။ဟိုသူတို့ရောင်မှာရှိတာရောတေးကြပါမလား။တေးကြပါလေဗျာ။ထွက်လန်းနေအားလုံးပိတ်ထားပြီပဲ။အဲ့တော့သင်္ကန်းကျွန်းဘက်မှာဒီညတလန်းဝင်တလန်းထွက်မသင်ကလည်းအိမ်မှန်ပြဝင်စစ်ဖို့ IP အကြောင်းကြားလိုက်ပါဒီညဘိုးတော့ IP နဲ့ကျုပ်ကတော့ CID ရုံးမှာပဲအခြေအနေစောင့်ကြည့်ကြတာ一凡，过来。嗯。过来嘛。嗯。楼那边咯。哎，你们三个在这什么？老娘。嗯。没事嘛。哎，你们那边。嗯。好，我们来。มามูอ่ะมาแหละคุณน่ะได้ซ้วยถูกแล้วเอาตุ้ยไล่ตาไปกล่าวมูนี่แหละกล่าวดีใจท้าหรือไม่อยากโทษสิมานี่บุญนี่ก็เฉยชุบมานี่มาเลยไฟจีเนี่ยถ้าไม่อยากจะสรอกก็ผิดไหนดีกล่าวก้าวขอเลยป่ะจะมาจะมาจะมาเอ้ยพ่อมานะเนี่ยพ่อมานะเนี่ยทุกข์มาเว้ยကိုကြီးမအမူအရာလှုပ်တာလွန်သွားပြီနဲ့တူတယ်။ဟုတ်ပါလေအမူအရာတွေလွန်သွားပြီ။ငါဘယ်လိုလုပ်အောင်လဲသိစိတ်ညစ်ပါလေ။ကိုကြီးမဖမ်းသွားလား။တင်ငန်းချုံကကပလိတ်တွေပဲဖြစ်မယ်။ငါဘယ်လိုလုပ်မှာမလဲ။ဟုတ်ပြီ။အဲ့ဒီကဏ္ဍကိုငါမရောက်မလဲသွားပြီ။အခြေအနေကြည့်ရင်ကိုကြီးမလုပ်အောင်လို့တနည်းနည်းနဲ့ကဲထုတ်ပါမယ်ဟုတ်တယ်အဲ့ဒီချက်ကောင်းမယ်ဘုလိမကျိုးတို့လည်းနားရလို့မရှိဘူးလားညဘက်ကြီးတော်လာပြီးတော့ရုံးတက်နေတာကိုနေမောင်ကြီးဒီညဒီတရားကောင်ဖမ်းမိမှဖြစ်မှာသင်္ကန်းညို့ညို့နဲ့တဝိုင်းမှာအဲ့ဇင်းနေစခိုင်းလိုက်ပြီပဲဗျာတရားခံပြေးမလို့တော့ပါhello အဘိယောင်းနေစကားပြောနေပါလေ။အော်အင်းသင်္ကန်းညွန့်တနောက်ကြည့်ပြော။ဘာ?အဲ့ဒီရဲ့စစ်ပဲငိမ့်မောင်လည်းအဲ့ဒီတော့မမီကိုဟုတ်လား။ဟာ။အဲ့ဟုတ်ပြောပြောပြီဒါပဲဒါပဲ။ကဲကိုနေမောင်ခမရကြားတဲ့အတိုင်းပဲ။မဟုတ်သေးဘူး IP ဒီတရားခံရောက်တာသင်္ကန်းကျွမျိုးနဲ့ကနေဘလို့နင်းနဲ့မှထွက်ပြေးလို့မရအခုဆိုရင်ကျုပ်တို့ပြောတဲ့အတိုင်းထွက်ပေါက်တွေအားလုံးလည်းပိတ်ထားပြီအဲ့ဒီပြင်အဲ့ဇင်းကိုလည်းဒီလောက်ပတ်စိတ်တိုက်ပြီးရှာနေတာကိုဒီတရားခံကိုဖမ်းလို့မမိဘူးဆိုတော့ဒီတရားခံရှိန်းစာပုံမောက်ကိုပြောတဲ့အတက်များတက်နေတာမသိဘူးနော်ကိုလေးမောင်ပလိတ်တရားပိတ်စိတ်တိုက်ရှာနေဆိုတော့ကျူတွက်မိတဲ့တရားခံတွေဟာဘလို့နင်းနဲ့ထွက်ပြေးလို့ရမယ်ဆိုတာသူတို့ကိုစားစဉ်းစားကြည့်ဟုတ်ပြီငိမ့်မော်အေးစီရောသင်္ကန်းညက်တယ်ပါအဲ့တော့ကျုပ်တို့ CID ရုံးကိုခေါ်ခိုင်းလိုက်ပါလက်ထိတ်ခတ်ပါအဲ့ဒီအခါမှာသူပြန်လာလို့ရဲတင်းနေချင်းဆိုင်ရဲ့တော့ရှိI'm sorry.
ဘယ်လိုဖြစ်လာလဲကျမတို့ကောင်းလေဒီမြတ်တိုင်းလို့အဲ့ဒီမြတ်တိုင်းနေထဲမှာလေကျမရဲ့ပစ္စည်းအများဆုံးပါသွားပါတယ်ဆရာဒီပြီကျမတို့ကား driver နဲ့တက်သွားတယ်ခင်ဗျားတို့ကြောက်ကူညီနေမယ်ဒါပေမဲ့ကြောက်နေတာဖြေသွားမှာဟုတ်ကဲ့ခင်ဗျားတို့ဒီမြတ်တိုက်တဲ့အချိန်မှာ driver ကိုတက်သွားတယ်ခင်ဗျားဟုတ်နေဟုတ်ကဲ့မှတ်မိပါတယ်ဆရာအဲ့ဒီကျမတို့တိုက်တဲ့ဓမြရဲ့ညာဘက်လက်မှာလေကြားရုပ်ရေးထားပြီးတော့နံပါတ်၈လို့ထိုးလာတာကျမမြင်လိုက်မိတယ်ဆရာကြားရုပ်ပါတယ်တိုက်ကအဖွဲကျွန်တော်ကောက်ဆက်ပြပါဆရာပစ္စည်းရုပ်တော့မကောက်ဘူးကျွန်တော်ဆရာတိုက်ပါကတက်သွားပါတယ်နောက်ပြီးတော့သူတို့တွေကဒီနေရာမှာမကြာခဏလာပြီးတော့တိုက်ပါတယ်ဒီကောင်နေအဖွဲတော်တော်နာမည်ကြီးနေတာပဲဒီကောင်နေအကြောင်းမင်းပါပြီလဲပြောစမ်းပါတိုက်ကအဖွဲမှာမင်းလေးတယောက်ပါတယ်ဆရာနောက်ပြီးညီကိုနှစ်ယောက်ပါတယ်လို့ကျွန်တော်ကြားဥပါတယ်ညီကိုနှစ်ယောက်ထဲမှာတယောက်ကတယောက်ဆိုလားတယောက်ဆိုလားကြားဥပါတယ်ဒီကောင်နေအဖွဲတော်တော်အတင့်ရဲနေဒီကောင်တွေကအတီတရားမရှိပဲလှုပ်ရှားနေတော့ပလိ့ခွဲရဆရာဆမုတ်ခက်ဒါပေမဲ့ဘလောက်ပြေးပြေးဘလောက်ဝေးဝေးပြေးမလို့ပါဘူးကွာဟိုက開門沒水。沒那沒不錄口了。烏巴哈。那包口ငိမ့်မောင်မဟုတ်ဘူးလား。ဘယ်ငိမ့်မောင်မှာလဲ。တုံးနာဥပရာဟင်။ကဲ。မင်းပါပြောမယ်。မင်းလက်ကကြားရုပ်နဲ့နံပါတ်၈ကိုရကြည့်လိုက်စမ်းပါ။မင်းနဘောက်ကိုရပြန်ချုပ်ထားတာကြားပြီလား。မင်းကိုသိမ်းအောင်တတ်တဲ့အမှုနဲ့ရုံးတင်ရမယ်လူတယောက်ကိုခင်ဗျားတို့ဖမ်းကျင်နေဖမ်းလို့ရမထင်လားမျက်မြင်သက်သေရှိဖို့လိုတယ်ဗျသိမ်းအောင်တတ်တဲ့အမှုကမျက်မြင်သက်သေမရှိစားမှန်တယ်ရှင်းနေကောင်းရင်တော့လွတ်မှာပေါ့ကွာဒါပေမဲ့ဝက်ဖြူရည်နားမှာဒရိုင်ဘာကိုတတ်ပြီးဓမြတိုက်တဲ့အမှုကမပိတ်ရဘူးမင်းလက်ခုံမှာရှိတဲ့ကြားရုပ်နဲ့နံပါတ်၈တစ်စိတ်ကိုကားပေါ်ပါလာတဲ့အမျိုးသမီးကြီးနဲ့စပယ်ယာတွေ့ထားတယ်။အဲ့ဒါမင်းလယ်ပင်ကိုမင်းကြိုးခွင်းဆွတ်တာပဲ။ကဲမင်းပါညင်းအောင်မလဲ။မင်းရှိပါအမျိုးသမီးစကားပြောနေပါလေ။ကျွန်တော်တင်ငန်းညုံကက SM အောင်လို့ဆိုပါ။ကျွန်တော်တို့ကက်ရှိမှာမတင်ကားစရာကိုင်းဆောင်အမျိုးသမီးတယောက်တွေ့ထားပါတယ်။အစ်ဗရာဟင်ကိုလည်းထုတ်ထားလို့မင်းနေပါမမတင်ငါစရာကိုဝင်ဆောင်မျိုးသမီးတယောက်တွေ့ထားတယ်တဲ့ပြီးတော့အီဘရာဟင်ကိုလည်းမေးနေတယ်အဲ့အမျိုးသမီးကိုဖမ်းထားလိုက်လို့ပြောလိုက်တယ်ဗျာပြောလိုက်ပါဗျာအဆက်ပြေအဲ့ဒီအမျိုးသမီးကိုဖမ်းထားလိုက်ပါဒါပဲအဲ့ကိုဝင်ဆောင်အမျိုးသမီးကအတုဗျာကျုပ်တို့စီမှာရောက်နေတဲ့အေးဂျီမရဲ့အမအေးတီဖြစ်လေဒါဆိုကြောက်လို့လွတ်တော့မှာပေါ့နော်ကိုခင်ငယ်ဝမ်းသာလိုက်တာကိုရဲ့အခုတကယ်ပြောတာလားယင်တကယ်ပြောတာပေါ့မိကျွေဟာအခုကိုနှင်းမောင်ပေါ်တော့ပြီလို့တဲ့ရောင်တက်တဲ့တရကံငိမ့်မောင်နဲ့အေးတီတို့ဖမ်းမိသွားပြီအဲ့တော့မတင်ငါလို့ဖမ်းထားတဲ့ကြောက်လို့လို့ရွှေသမားတွေအားလုံးပြန်လွတ်ပြီတော့ဒါဆိုကိုကြောက်တုံးနဲ့ဆော့ဆော့ရတော့မှာပေါ့နော်ဒီပါဦးကိုရဲ့တရကံတွေကိုဖမ်းမိပြီဆိုတော့အဲ့ဒီတရကံတွေကဖြောင်းချက်ပေးပြီလားဖြောင်းချက်မပေးလို့ဘယ်ရမလဲခင်ဗျဖြောင်းချက်ပေးရမှာပေါ့ကိုနှင်းမောင်ကဒီအမှုကိုသူတို့ကျူးလွန်มาတယ်လို့တတ်အပ်ဆွဆွဲတတ်တာပြီးတော့ပစ္စည်းတတ်တယ်လည်းရှိတယ်အဲဒါမဲ့မျက်မြင်တတ်တယ်လို့မရှိဘူးပေါ့ခင်ဗျကိုတတ်တော့ဘယ်တော့လုံးမှာတော့ကိုဒီနေ့ဒါမှမဟုတ်လို့ရှိရင်မနက်ပြန်တော့ပါဟုတ်ကဲ့ကိုနှင်းမောင်ကတခါဖြစ်သွားအောင်ပဲကိုတတ်တို့ပြန်လာညီမတို့ရွာပြန်တော့မယ်နော်ကောင်းပါပြီနောက်ကြုံလဲလာလေကြပါเนี่ยที่อาคันเดียวสรุปแม้ตัดติชีเนี่ยเยยเนี่ยเป็ดป่ะ
ถ้าจังจีนเอาดีเอ็กซ์เดียวสักสั่งจีนเดียวเจ้าที่เจ้ากูมาได้เปลี่ยวเลยไม่รู้ยังจีเลยเดียวเจ้าที่เดียวมาได้เปลี่ยวเลยไม่รู้ยังจีเลยเดียวเจ้าที่เจ้ามาได้กูเนี่ยมองเจ้าขมิ้วดีเลยลีซ่าบ้างเจ้าบัวมาได้เปลี่ยวเปลี่ยวไหมเจ้าเนี่ยเตี้ยเนี่ย นี่กูรู้เปล่าแต่นี่มีมันจะมาผิดไอ้ดอกเจ้าดูนี่กูรู้เสียวเองตัวเป็นเปล่าเสียวเองปั้นชาบิลูมิวชีจ้าก็ไม่ได้สัตว์ดาวเลยเจ้าดูว่าไม่เป็นไอ้ดอกเสียวเองชีจะลงไปบิดดาวมันไล่กูไปบ้า เปลี่ยนสภาพไม่รู้ทำไมไม่เปลี่ยนเสียวเองไล่กูไม่ไปดิลูกเนี่ยเบ้เจ้าก็ไม่แต่ส่งมาแกยาเลยเปล่าฉันรู้นี่กูเนี่ยต้องมาจ้างมาไม่เปลี่ยนอเมริกา จะนอนลงมาไม่เป็นสิ่งหรอกจะนอนที่กูเนี่ยต้องมาจ้างเลยมาไม่เอ้าบูบานี่เลยอะเมตยาละไอ้ปัญชาบิเสียวเองจ้าไอ้เสียวเองลุงใส่มาสิ่งหรอกเมตยาละไอ้เสียวตัวตั้งชื่อนะวะจะนอนเล่ากูอีหลบไอ้ปัญชาบิเสียวเองตั้งชื่ออะไรเปล่า กันกันยิ่งเจ้าเดียวจ้าไม่สู้อะไรสู้จนเราเลิกกันเลยนะกูรู้แล้วไม่ใช่ไรจู่ใส่ไม่ใช่เรื่องเสียวเองจ้าไม่สู้นายอ่ะจ้าไม่รู้ว่าเลิกกันหรือไม่รู้เปล่าไอ้ลูกเจ้ามาก็จะมาตัดเชนเลยเปล่าไม่ได้ไม่ตีอะไรเลยเสียกูไม่เป็นไรหรอกไม่ตีตัวเรากูยิ่งเจ้าไม่อยากพิมพ์อีกเลยกว่า เอ้ยอะไรดอกอะไรมาจีว่าฉันอาบุลัวลาบีกว่าโอ้กว่าเวทายาไม่สวยบ้าลูกไปลัวลัวงาลูกไปลูกส่งไปให้ฉันอะไรบีกว่าโอ้ยที่อาเช่ฉันเอาเงินยาวช้าไหมเงินช้าไรเลยไม่ใช่เสียดายหรือฉันเอาลูกคุณยิ่งสั่งสั่ง เนี่ยผมเอี้ยวอะไรวะเจ้าดูเดี๋ยวมาหนีดูอ่ะเอาเดี๋ยวว่าเจ้าดูเดี๋ยวนั่งดูว่าเอาแต่เนี่ยน้องยี่อะคิดว่าเอเดสุโร่ผมพาลูกมาดูเลยโอ้คิดว่าเอเดสุโร่สนุกจังเลยดูดีกูเล็บพิชานี่เนี่ยดูดีอย่างลูกตั้งมาเลยบอกว่า สุดท้ายเราลงกันเอาละไอ้ลงกันเราลงจีว่ามาจีว่าเช้าหน้ามาบ่
ไอ้ส้นส้นซาซาโซเรหาวสิกแค่ตัดมาละอะหลุบไปโลชิงจีวาโตดแม่โซราวสิกแค่มาไล่ครับใช่ๆอ้วยอะนี่โลกโลไปก้าวมาทีเฮ้ยเอาได้นานจนน่ะไม่เหงามาจนนี่ตึ้งอ่ะตึ้งอ่ะตึ้งอ่ะเอ้ยงานน่ะไม่ย่าတော့โมโจเว้ยโอเคเว้ยโอเคเมนูอะกูส้นส้นซาลงมาโซเรสึกกูท้าไปแล้วไอ้โลแม่โซโลชิง จีบว่าตู่เลยฉันน่ะมามาว่ะฮะเจตุติเนี่ยเปียเจตุติเนี่ยโอ้สงสารลงมาเลยสุดแล้วจีบว่าตู่เตะไปสวนให้วันตาเปียวชวนให้อยู่เปียใช่ตัวพี่เปียกูอีไอ้ลูกกูโดดมั้ยเปียแกไปรอดลงมาเลยทีนี้ลงมาอะคูลงมาเปียวเสิมซ้อมมันน่ะนี่เลยอ่ะแกเสิมซ้อมน่ะซ้อน่ะจ้องหมดกูเนาะจนเราไปอูไล่ลาแกยังมั้ยเลยไล่สาตาไปแกเนาะอเมียนซ้อมไล่ลาแกมั้ยโหจ่ายเองว่าสุดอ่ะตีล่ะไม่ตีจ้องตีจ้องหยอดกูดิเอ้อะล่ะโจ
Nino, sudah nak dulu si lucing. Ngaji kolar ke? Hobi biar. Hobi. Saya kolar kan? Jauh lama no? Oh, saya. Ngatau ramai no? Hobi kolar. Jinak. Goi. Jangan lupa ayam orang ramai biar. Hah? Macam ni. Kau bojo nak duduk ngadu ye? Aku minyak langsau satu minyak dah makan. Ada lah hobi biar. Oh, suri, muri, dia aja lah nak kaji. Kau isi macam biawau no? Biro, jangan lu cinta lah ye, masih senyap lah ye, jangan lu cium sangat sayang ye, biar. Oma, biar ngau biar biro, semua hari ni deh. Di mana, ini cium cinta aku berdua, cinta ye, senyap deh, jangan lu dok kuni sangat sayang. Okey, hehehe, kami sama. Ha, kami dok kuni kuni. กูเดินออกมาจีบว่าเช่นอะไรกูตุ้นนั่นจุดเรื่องลีบอยู่ตุ้นจีบว่าเช่นอะไรกูไม่รู้เลยเลยลูกตุ้นยิ่งกูอยากเราเทียนนี่ได้ไหมมาเอ๊ะลูกสาวเลยไม่ใช่ลูกชิ้นอาม่าเรามาตุ้นนั่นไปลูกที่จริงเลยฮะเบบี้ไม่เลยอาม่าเอ๊ะตุ้นว่าอยากจะลีบช่างมาบูไม่รู้ลงเงี้ยมิวเลยไม่รู้จะนำเรื่องสักกูอะไรดีอะไรมาบูเนี่ย ยังหาเปล่าไม่เอจิมาเนี่ยหาเนี่ยเงี้ยลีดีว่าที่ยามานี่ย่าย่าสาสาเราดูไม่รู้ว่าเราเลยแซมผิวตัวจืดเลยที่ตัวเด็กฉันเอามาหอบผมไอ้ดอกงาส่งน้าผสมเพียรเลยอ้าวหนึ่งตาเนี่ยหรอมาตาเนี่ยส่วนเลยมาตาเราวางมาเอ๊ะมาเราดีว่าเนี่ยชอบตัวบีเอาลูกตัวเราตัวแม่ส่วนยามาลีเลยที่ยามามันนี่หรอเชียงโอมาชีเรอุลีทงสิมาไปตัวนี่หรอไหมเอ๊ะอะไรก็มาไป กูเลยทว่าไม่เอาตัวไม่ชินเลยพี่เลยอะไรตุ๊กสิมาเนี่ยรู้ว่าเราไม่มาปุ๊บจะมาเลยงานนี้เรื่องน่าจะเอาอีหลาบเหรอมาเราเลิกดิสิ่งที่เราลุ้นมาลิสิลาออกมาเลยลาออกมาเลยเอ๊ะมาเนี่ยมาลิสิลาไปเพนีบ้างไหมอ่ะสุดท้ายเนี่ยมาเราเปลี่ยนลาเมนูเนี่ยมาเรียนเมนูเนี่ยมาปุ๊บ ได้ชิดาสุดที่น้องเต้นท่าจริงอะไรจังเลยขี้ทวีเลวๆไหมเลวส่งพี่ท่ากูอยากจะเรียกว่าไอจีมาดีมาเลยมาเลยด่าลูด่าลูกมาไอจีมาเลยกูร้องว่าเสียงเช้ามาปีเลยเรื่อยชิดตัวหนูปังสักผู้สุดแล้วตัวจริงเรียกว่าเก่าหนาเลยเนาะเกี่ยวไอจีมาเอ้เสียงมึงก้องเสียเลยอยู่เปล่าเนี่ยเนาะแต่เนี่ย ไอ้จีมาช่างว่าอุลิสิวไปรู้เล่าตัวมาเลยกูรู้ตัวไปแล้วตัวมาเลยอม่าไอ้ดีกูรู้ในไลน์เมื่อสุดแล้วกูไปรู้ตัวยาเลยกูว่ารออม่าไอ้ดีโอเข้ามาตัวจริงจีว่าตัวเดิมเมื่อสุดแล้วที่ไอ้ลูกกูเล่าอย่างมาไอ้ดีโอท่าแกเป็นยังไงเลยอม่าไอ้ดีอาศัยสู้มาอะไรจังเข้าตัวยามาเลยไอ้จีมาเนี่ยเนาะตัวเปล่าลุ่นไหนมาไม่หง พ่อพี่เบลสัวตัวอาม่าพี่นี่หรอปู่พี่ร้องเปล่าลุ่มมากันดีเลยไอ้ดอกกุ้งยังแบบตัวจิ้งจุกสาวๆทะเลปานเนาะเสียใจไหมจีมา
အဲဒါနဲ့အေဂျီမှာရန်ကုန်ရောက်သွားရင်အကိုမမေ့ရဘူးနော်ဟင်အကိုကလည်းမေ့ကြလားဟောဒီကအေဂျီမှာလေဒီကကိုသိမ်းအောင်နဲ့ဒေါ်လာလုံးလက်တက်မဲ့အေဂျီမှာပါရှင်စကားတက်လိုက်တာအေဂျီမှာလေအဲ့ဒါကြောင့်လေဒီအကိုကအေဂျီမှာကိုချစ်နေရတာတို့ဟာကိုပြောတဲ့အတိုင်းလိုက်လာခဲ့ပြီ။စွန်စားမယ်ဆိုတဲ့အလုပ်တွေကိုလုပ်ချင်လို့မင်းတို့နှစ်ယောက်ကတော့ငါသိပါတယ်။ဖနေပေါ့ဒီမိခရရအောင်သူ့နာမည်ကအေးတီတဲ့ဟုတ်ကျမနာမည်အေးတီပါစွန်စားမယ်လို့ကိုကျမလည်းဝါသနာပါပါတယ်ဖြစ်ပါမလားမိခလေးတို့အလုပ်ကထင်တော့မလဲဦးနော်ဘယ်လောက်ပဲခက်ခဲပါသေးရှင်ကျမဖြစ်အောင်စွန်စားပြီးလုပ်ပါမယ်မင်းစကားကိုငါကြိုက်သွားပြီကျွန်တော်တို့၃ယောက်ကတေချာစဉ်းစားပြီးတော့မှဆုံးဖြတ်ပြီးလာတာပါ။ကိုမိုးကျိုးဘက်ကလက်ခံဖို့ပဲလိုတယ်။လက်တွဲဖို့လာတဲ့သူတွေကိုလက်ကမ်းကြိုဆိုတင့်တယ်လို့ကြုတ်ထင်တယ်ကိုမိုးကျိုး။ကောင်းပြီ။အောင်ကြီး။သူတို့နံပါတ်တွေပေးလိုက်ကွာ။ကျုပ်တို့အဖွဲ့ကတိုက်ကအဖွဲ့။လောလောဆယ်ကျုပ်တို့အဖွဲ့မှာတိုက်က6ယောက်ရှိတယ်။ထွက်တဲ့လူကလည်းထွက်သွားပြီပေါ့ဗျာ။ထွက်သွားတဲ့လူတွေနေရာမှာခမားတို့ကိုအစားထိုးမှဖြစ်တဲ့အတွက်ဟိုဘက်ကမင်းကလေးမင်းကလေးကတော့တိုက်ကားနံပါတ်9ဘယ်မှာခမားကတော့တိုက်ကားနံပါတ်10ပေါ့ချုပ်ကခမားကတော့တိုက်ကားနံပါတ်9အားလုံးမှတ်မိတယ်နော်မှတ်မိတယ်ချုပ်နံပါတ်ကတိုက်ကား9ဟိုင်းကြည့်တာကောနှုတ်စမ်းအကုန်ပါတော့ဟာတူတူရဲ့အကုန်ပါပဲအဲ့ဒါလက်ကောက်တွေဆွဲကြိုးတွေဘာလို့ထားတာလဲချုပ်ချုပ်ဩချုပ်ချုပ်လေချက်လိုက်ကောကျွန်းအားကြားလေခေါင်းကြီးချုပ်ချုပ်ချုပ်ရေချုပ်ရေချုပ်နာမကျော်လေလက်တိုင်မှာဘာမှမလုပ်နဲ့နော်တိုင်မှာဟုတ်ကွယ်အသက်နဲ့ခန္ဓာအိုးလာကွယ်သွားမယ်နားလေလားရောက်နေစီအကုန်သိပြီသွားမယ်လောက်ကိုလောက်တာအချိန်နဲ့မြဆူတောင်းလာတဲ့ရွှေရည်ငွေတွေလည်းမနေတော့ဘူးအီဒီမှာရဲ့အကိုကြီးမိသားစုအတွက်ကတော့တတတာပူစရာရှိမှမဟုတ်တော့ဘူးနော်ဟန်ကြရပဲဟန်မကြပါဘူးအီဒီမှာအကိုကြီးမှာမိသားစုမှမရှိဘူးဟုတ်အကိုကြီးမရအောင်ပဲအီဒီတို့၃ယောက်ဒီစကားအောင်လာတာအကိုကြီးတို့အဆင်ပြေလာရင်ဟုတ်ကိုငိမ့်မောင်နဲ့ကိုသိန်းအောင်ကယောက်ျားလေးဆိုတော့ထားပါတော့အေးဒီကြတော့မိမသားဖြစ်နေတော့ဟိုအပိုတသက်များဖြစ်နေမလားလို့အာမဟုတ်သေးပါဘူးအေးဒီမားလို့တွေ့အောင်လာတယ်အကိုကြီးတို့တားပဲအဓိကတော့အကိုကြီးတို့အားစီရလေအဲ့ဒီအေးဒီမားလေးပဲပေါ့အေးဒီရတော့အကိုကြီးပဲအားကိုးရမှာနော်အားကိုးပါဗျာအားကိုးပါအကိုကြီးရတယ်အေးဒီမားလေးစောက်ရှောက်ပါနော်ကလာတတိမင်းမျိုးအတွက်ပြီးရွှေမယ်ဆိုတာငါတို့ကကြားပြီသားမင်းတို့နှစ်ယောက်အသက်မသေးခင်မင်းတို့ဝယ်လာလို့ရွှေဘူးပြလက်ဟေးရပြေးလာပြေးလိုက်လေကွာဟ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 ာThank you.
ပြောနေတဲ့စကားလေးကိုငါကိုမိုးချိုးတော့ပြောမှဖြစ်မယ်ဟာပြောရင်ဆိုရင်ကိုမိုးချိုးကလာနေပြီငါပြောချင်တော့မရလိုက်တော့ဟာပြောရင်ဆိုရင်လာတယ်ကိုမိုးချိုးဘာကိစ္စရှိလဲကျုပ်ခင်ဗျားကိုပြောစရာရှိတော့ဗျာကျုပ်တို့ဓမြတိုက်လို့ရထားတဲ့ပစ္စည်းတွေကျုပ်တို့ရဲ့ဝေစုကိုငါကျုပ်တို့ကိုပေးပါမင်းတို့ညီကိုစကားပြောရှင်းလိုက်ငါမပေးဘူးဆိုရင်ကွာမပေးဘူးဆိုရင်ရှင်းအောင် Yes go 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 Yes go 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 go哇哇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 เสียโมโจဆိုတဲ့ကောင်ကြီးတန်းဒီအဖွဲ့မှာငါဘိုးလုတ်တယ်ကွာမကျေနပ်တဲ့ကောင်ထွက်ခဲ့ဟိုကျွန်တော်ဒီလုပ်ငန်းကိုလုပ်တယ်ဆိုရဲ့ချက်တွေအများကြီးရှိတယ်တကယ်တမ်းကြတော့ဗျာကိုမိုးကျိုးဆိုတဲ့လူကကိုကျိုးရှာတဲ့စီဝါသမားတက်တယ်သူ့ကြောင့်ကျွန်တော်ရဲ့ရဲ့ချက်တွေအများကြီးပျက်စီးခဲ့ဆုံးရှုံးခဲ့ဒီလုပ်ငန်းကိုလည်းတော်တော်လေးစိတ်နာဖွဲ့ကိုဖြတ်သိမ်းပြီးတော့အေးစစ်စစ်နဲ့ကောင်းမယ်ဒီမှာသိအောင်မိုးချိုးမရှိတဲ့နောက်မှာမင်းကအဖွဲ့ကောင်းဆောင်ဆိုပြီးတော့ဒီစကားမျိုးပြောတာဟဲ့အောင်ငါမင်းရဲ့အကိုမင်းနဲ့ကြီးတယ်မင်းဘာလုပ်ချင်လို့ချင်ငါသဘောတော့အရင်မေးတယ်ဟုတ်ပါတယ်အကိုကြီးကကျွန်တော်ရဲ့ကျွန်တော်ရဲ့အချီးပါ ဒါပေမဲ့ဒီနေရာမှာတော့ကျွန်တော်ရဲ့သဘောထားကိုရှေ့တန်းတင်ရမှာပဲကျွန်တော်ရဲ့ဘဝကိုကျွန်တော်အေးအေးဆေးဆေးရပ်တည်ခြင်းပဲကျွန်တော်ချစ်တဲ့အေးကြီးမနဲ့အတူတူနေခြင်းလေအဘာမှမသိနားမလဲတဲ့အများပြည်သူတွေကိုဒုက္ခပေးနေတဲ့ဒီလုပ်ငန်းကိုကျွန်တော်ဆက်ဆုပ်လာပြီးယွန်ရှာလာပြီးမင်းဟာဒီလူကိုအကြမ်းလည်းကြီးပါကွာเอ้ยมึงอ่ะไอ้หนองปุ๋มเหมะลูกพ่นပြောတော့ငါလည်းမင်းကိုပြောအောင်မင်းငါလည်းအေးတီမောင်ဖြစ်တာရှိနေပြီအေးတီမောင်ကလက်ထပ်ဖို့ရွယ်ထားတယ်အခုအဲ့ဒီလူတော့မပြောပါနဲ့ဗျာအခုနဲ့ကျွန်တော်နဲ့စိတ်သဘောထားမတိုက်ဆိုင်ဘူးဆိုတာထားအေးအဲ့အေးတီဆိုတဲ့မိန်းမတော့အခုမယူသင့်ဘူးအဲ့အေးတီဆိုတဲ့မိန်းမဟိုမိုးချိုးနဲ့လည်းတွတ်ခင်းတာမဟုတ်ဘူးဗျာဒီမိန်းမနဲ့အခုဆက်ပြီးလက်တွဲနေလေအခုဒုက္ခရောက်နေပြီ။မင်းတည်းလဲရည်တရားကောင်းတဲ့ကောင်ပဲကွာ။ဟဲ့အောင်သိအောင်မင်းနဲ့အေးချီမနဲ့ကိစ္စကိုငါဘာမှဝင်မပြောဘူး။ငါလည်းဒီမိန်းမကိုချစ်လို့မဟုတ်ဘူးကွာ။ငါအကြောင်းနဲ့ငါရှိတယ်။မင်းအကူလာပြီးတော့ပြီးချောင်းမင်းရေကင်းပြ။ဖုန်းကြီးစာချလုံမနေနဲ့။ရာသွေးရိုင်းမကွာ။ကျွန်တော်ကစေရနာနဲ့ပြောတာပါကွာ။ဘာစေရနာလဲကွာ။ကျွန်တော်အပွင့်လင်းဆုံးဖွင့်ပြောတာဒ
ီလုံငန်းကိုစိတ်ကုန်စေခြင်းလို့ပဲစိတ်ကုန်စေခြင်းလို့စိတ်ကုန်စေခြင်းလို့ဟုတ်တယ်ကောစိတ်ကုန်ရမယ်ဟေးသိအောင်မင်းနဲ့ငါနဲ့ငွေရှိခဲ့လို့ငါတို့အမေကြီးဆုံးသွားခဲ့ရတယ်အဲ့ဒါမင်းပေးသွားပြီလားဟေးမင်းတို့နောက်ဆုံးကကောင်းကောင်းပြောလိုက်မယ်ကွာမင်းလည်းဒီလောကကြီးမစွန့်ခွာဘူးငါလည်းဘယ်တော့မှမစွန့်လို့ဘူးဒါပဲကွာဘောအီဒီအခုပြောမယ်ပြောမယ်မင်းမပြောဖြစ်တဲ့အကြောင်းမရှိဘူးဘာများလဲအီဒီဟုတ်အခုပြောမယ်စကားအကြောင်းရှိလို့ပြောတာနော်တမိုးတော့ထင်တယ်ကဲမေးမေးမေးဟုတ်လေခေါင်းရပစ္စည်းကိုအခုပမာတင်ထားလိုက်ရင်တေးချောင်းပြန်ထားလိုက်ပစ္စည်းရဲ့အားလုံးကညီလေးစီမားအီဒီစိတ်ချပါတယ်ဒီကောင်အဖွဲကောင်းဆောင်ဆိုတော့ကိုလည်းအရာရာဝင်ပြောလို့မကောင်းဘူးလေကိုကကြွရင်ကို့ထူတော်မယုံအောင်လွင်တစ်ချွဲတော်မနေဘူးဆိုတဲ့စကားတွေကိုရှေ့လူကြီးသူမတွေကအလကားပြောခဲ့တာမဟုတ်ဘူးနော်ကိုအเจ้าမက်တက်တော့မဖြစ်နိုင်ဘူးဟိုတင်းအောင်နဲ့အကိုနဲ့ကစကားလည်းများထားတယ်မလားတော့ကြပစ္စည်းတွေမောင်းမှစီပြီးထွက်ပြေးသွားတယ်အစ်ဒီနဲ့အကိုနဲ့ဒုက္ခရောက်နေမှာနော်ကဲဒါတော့စိတ်ချတင်းအောင်ကဘယ်တော့မှမကောက်ချစ်တာပေါ့ဒါပေမဲ့တခုတော့ရှိတာပေါ့လေငိမ့်မောင်ဆိုတဲ့ကောင်ကအရာရာကိုအကွက်စစ်စစ်မြင်တတ်တော့တိမ့်အောင်စောင့်ကြည့်ဖို့ဖွဲ့တဲ့ကောင်လေးတွေအကုန်လုံးအမိန်ပေးထားတယ်စိတ်ချနေပါဆန်းကြီးဆန်းကြီးဘာလဲကွာတိမ့်အောင်မရှိတော့ဘူးကြောက်တိမ့်အောင်ပစ္စည်းတွေယူပြီးလစ်ပြေးသွားပြီဟမ်ဟာမင်းတို့တည်းချက်စောင့်ကြည့်လို့မှာထားရတာနဲ့ဘလို့ဖြစ်လာလဲကျွန်တော်တို့လည်းဆရာငိမ့်ပြောတဲ့အတိုင်းပဲကိုတိမ့်အောင်စောင့်ကြည့်တာပဲကျွန်တော်တို့ဒီကောင်ကိုစောက်ကြည့်နေတဲ့အချိန်ပါပဲအရက်တောက်ပြီးကျွန်တော်အိပ်ပျော်သွားတယ်။အဲ့ဒီအချိန်မှာပစ္စည်းတွေယူပြီးလစ်ပြေးသွားတယ်ဆရာကြီး။အာဆိုတင်းအောင်ကလေအရက်တောက်အိပ်စက်ခါတော့ဖြစ်မယ်။ဘယ်လိုလုပ်မလဲကိုကြီးမအောင်ပြောင်းပစ္စည်းပါသွားပြီ။ဒီကောင်ကိုမတွေ့တဲ့အောင်ရှာပစ္စည်းတွေပြန်တောင်း။အိုးမရရှင်းမလိုက်ကွာ။ကဲကဲ။မင်းတို့ကျန်တဲ့ကောင်ကိုခေါ်ပြီးလိုက်လိုက်လိုက်တော့လိုက်သွား။ဟုတ်ပြီဆရာ။သူတို့ပါလုံးဖြစ်ပြီ။အဲ့ဒီလိုကလည်းဖြစ်မှာပေါ့ကိုကြီးမအောင်။အေးလာလာ။ပြန်လေးဖို့လာတာမဟုတ်ဘူးမင်းငရေပြပုံမလို့လာတာမင်းသစ္စာဖောက်ရောဖောက်ရောဖောက်ဖောက်ရောရောဖောက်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 ရောYeah!
အောင်ကြီးဖားတူလို့ခယူခုံရင်အိုင်ပြက်ရုံမရှိဘူးမင်းပြန်သွားရင်ကောင်းမယ်ဖေဟာမင်းအပေါ်ရပြောမနေနဲ့မတို့တိုက်ကအဖွဲ့တော်ဝင်ပြီလို့ရှိရင်အသက်ရှင်လဲနဲ့ထွက်လာတော့ထုံးတာမရှိဘူးကွာမင်းခေါင်းဆောင်တောင်းနေလားမင်းဒါတွေသိပါလေပြီးတော့မင်းကိုငါဆရာမိုးချိုးတော့တိုးချစ်ဆက်ဖို့မင်းကစောက်နေတာရောက်အောင်ကြီးအောင်ကြီးမင်းဆရာမိုးချိုးတော်မှာငါ့ကိုမရှင်းနိုင်သေးတာကွာမင်းပညာလောင်းနဲ့ငါ့ကိုရှင်းကျင်တပတ်ဆိုရင်ဆမ်းလိုက်လေကွာဟဲ့ဟုတ်ကဲ့ဟာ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 ရှင်းရှင်းဝေးဝေးမပြောတော့ဘူးမင်းအဲ့ထဲမှာပါလိုက်ပြီးစီငါ့ကိုပေးခဲ့တာလွယ်လွယ်နဲ့ရှာဒီပစ္စည်းတွေအားလုံးဟာငါရဲ့အသက်ငါရဲ့ဘဝနဲ့ရင်းမိရထားတဲ့ပစ္စည်းတွေဒီပစ္စည်းတွေနဲ့မရှိစင်းရင်သားတွေကိုငါကဲတင်စောင့်ရှောက်ရမင်းတို့လိုပလာလူမိုက်တွေကိုပေးဖို့မဟုတ်အလိုချင်တယ်ဆိုရင်တော့ငါရဲ့အသက်သေးမှရမယ်လာယူလိုက်
တစ်ခုတော့ဖြစ်နိုင်ရည်ရှိတယ်တင်းအောင်ကသူ့ရဲ့ချစ်သူဖြစ်တဲ့အေးကြီးမဆီကိုပြေးရဖြစ်မယ်ညီမလေးရှိသွားရင်တော့ကောင်းဆုံးပေါ့အဲ့တော့ဒီတိုင်းဆိုင်နေလို့လည်းမမောက်တော့ဘူးရန်ကုန်တန်းသွားကြမယ်ကိုညီမအေးအဲ့ဒါကောင်းတယ်အဲ့ဒါကောင်းတယ်လာလာဒီလိုနဲ့ပဲကိုသိန်းအောင်ဟာတော်သေးရထွက်ပြေးလာတယ်ဆိုတော့အကျန်တဲ့အပိုင်းကတော့မအေးသည်ပြောမှပြည့်စုံနေမှတည်းလေဘယ်နဲ့လဲမအေးသည်ဟုတ်ကဲ့ပါကိုညီမကျွန်မဆက်ပြောပါမယ်တော်လေးကထွက်ပြေးလာတယ်ကိုသိန်းအောင်ကအကိုအေးချိန်မှစီလာတယ်ဟလာဟုတ်တယ်အဲ့ဒါဆိုလို့ရှိရင်အကိုအလုပ်ကင်လေးအဆင်ပြေသွားပြီပေါ့နော်အဆင်ပြေပြီလို့ပဲထားပါတော့အေးချိန်မှဟိုကိုငိမ့်မောင်နဲ့မအေးသေးတော့လိုက်မလာဘူးလားအော်ဟိုသူတို့နောက်ကလိုက်တာလေမအေးချိန်မှဒါနဲ့အေးချိန်မှဦးလေးရောရှိလားဦးလေးကအိမ်ထဲမှာအေးချိန်မှလေအကိုတို့တွေ့တာနဲ့အယံဝမ်းသာပြီအိမ်ထဲခေါ်ဖို့တော့မေ့နေလားအိမ်ထဲတော့မလားမတော်တော့ပါဘူးအေးချိန်မှနောက်မှပဲအေးချိန်မှဦးလေးကိုအကိုလာတွေ့လိမ့်မယ်အခုအေးကြီးမဆရာအခုညတောင်းဆရာရှိတော့ဘာကူညတောင်းမလို့လဲဒီနီနီနန်းနာမှာဟိုအခုအိမ်ငှားကျင်တော့အခုအလုတ်ကင်ဆင်ပြေတာပြောရဲဟိုအခုမျက်နာလည်းမရှင်မလန်းနဲ့ဘာဖြစ်လို့လဲဟိုဘာမှမဖြစ်ပါဘူးအေးကြီးမအေးကြီးမအဲ့ဒါအခုပြောတဲ့ဟာအဆင်ပြေနေတာဟာဟိုဘာချာအိမ်ကငှားမယ်လို့ပြောနေတယ်ဟိုဒါမဲ့အိမ်အိုကြီးဖြစ်ပါမလားကောဖြစ်တယ်အဆင်ပြေတယ်ဟိုတရနေနေအကိုပြောင်းလာခဲ့မယ်နော်အကိုအခုမှတဲရတယ်အကိုတမိုင်းဘက်ကဖုန်းချောင်းတစ်ချောင်းမှတဲနေတယ်အကိုသွားမယ်နော်ဟုတ်အကိုကလည်းအခုမှတွေ့ရဟာစကားလေးပါလေအေးစီပြောပါဦးနောက်ကြရင်လည်းခြံချင်းကတ်ရပဲအေးစီတွေ့ရမှာအကိုရေးကြီးနေလို့သွားရမှာနော်အကိုအဖြစ်ကတော့အဲ့ဒါပါပဲအေးကြီးမာရည်ရွယ်ချက်တွေအထမြောက်မှုတွေရှောင်းလန်းကမှာအမောင်လန်းကိုရှောင်းမိနေတယ်လို့ဖြစ်နေတယ်။အဲ့ဒါကြောင့်အမောင်လန်းကနေယုံထွက်လာတာ။ဖြစ်မှာဖြစ်ရလေအကိုရေ။အမောင်ကိုအမှန်မှန်သိလို့အမှန်ကိုပြင်ရှောင်းနေပြီအေးကြီးမာ။ပြီးခဲ့တဲ့ကိစ္စတွေအတွက်ပြောမနေပါနဲ့။ဒါဆိုအကိုနဲ့အတူသွားတဲ့အကိုငိမ့်မောင်နဲ့မအေးသေးလို့နဲ့အလုပ်တူတူတွဲမှုဖြစ်ခဲ့ရောဟုတ်လား။ဟုတ်။ဟုတ်တယ်ညီမရေ။ဟိုကိုငိမ့်မောင်နဲ့မအေးတီရလေလမ်းခွဲပြီးတော့ထွက်သွားတာအကူကအဲ့ကြီးရထုံးလို့လားဘာစကူပေါက်လို့လဲလိုအပ်လို့ဆိုတာပဲနားလေတိုင်းပေါ့အေးကြီးမရနောက်တော့အေးကြီးမတိလာမှာအကူနဲ့အေးကြီးမနဲ့အတူတူနေဖို့အကူဘယ်လိုစဉ်းစားထားလဲအတူတူနေရမှာပေါ့အေးကြီးမရအကူလောလောဆယ်တော့အကူနဲ့အေးကြီးမကိုချစ်သူရည်စားတယ်ဆိုတာဘသူမှမသိအောင်နေရမယ်အပြီးတော့အေးကြီးမအကိုစီကိုဝင်လို့ထွက်လို့ကောင်းအောင်အေးကြီးမစီမအကိုထမင်းလာကပေးစားတယ်ဆိုတာလူသိအောင်တဲ့တင်းလွတ်ထောင်အဲ့ဒါမှအကိုနဲ့အေးကြီးမအန်နေရကင်းမယ်ပြီးတော့ဘာဖြစ်လဲကိုပါလာတဲ့ဒီပစ္စည်းတွေကိုအေးကြီးမလုံခြုံတဲ့နေရာမှာတင်ထားပါဟာအေးကြီးမဒီပစ္စည်းတွေကိုတင်မထားချင်ဘူးစိတ်လည်းမတက်အောင်အေးကြီးမရဲ့ဒီပစ္စည်းတွေကိုကိုတို့နှစ်ယောက်ရဲ့ကိုချိုးတွေသုံးဖို့မဟုတ်ဘူးမရှိစင်းရဲသားတွေကိုတူတန်းပေးကမ်းမှုစိတ်တန်တန်နဲ့လက်ခံအေးကြီးမာနော်အဲ့ဆိုပဲအေးကြီးမာဒီပစ္စည်းတွေကိုမပြောက်ပြအောင်ထိမ့်သိမ့်ပေးထားမယ်အခုတမင်းစားပြီလားအေးကြီးမာတပ်ပြင်လိုက်ကြပါမယ်နော်ကောင်းပါပြီအေးကြီးမာမလေးအေးဒီအမလိုက်လာတယ်ဟလာတော်သေးရမရဲ့ညီမလေးတော်မှာအခုလေးနေအပြင်သွားတော့မို့အမလာရတော့မသွားတော့ဘူးညီမလေးကအမကိုစိတ်ပူနေတာအမရဲ့ကိုသိန်းအောင်တော့ပြောပါတယ်ကိုကြီးမောင်နဲ့အမနဲ့အနောက်ကလိုက်လာကြလိမ့်မယ်တဲ့ကိုသိန်းအောင်ကပြောတယ်ဆိုတော့ဟိုညီမလေးနဲ့သူကအဆက်တူရှိလားရှိရပါဘောအမရဲ့ချစ်သူတွေပဲဟာအခုသူနေရလေဟိုးအဝေးမှာ
喂妈，好了，陪你阿妈你妈哩。我为什么妈耶？其实你妈哩阿爷那么大呗，妈哩这个养没路，你妈哩路子喂你家是为生没搞偏哩啦。他那里过怎样啊？阿妈就叫我爸表他的嘞。阿妈那过年嘛，两栋房里两口子大比，阿老多都没有撇家务事，好啦，那比实在连没撇家务事。我，都表在那边他那边了，你妈哩耶？姑哦，姑怎样去呀？是吧？阿妈耶，把阿妈对进了啦，到底怎么哩？我，偏房你妈哩耶，都有点面难嘞，我哪多好努力？阿妈又没了，就我表内哦。我过年嘛，阿妈哩都到对来面，搞啦。�ไอ้ที่อาจารย์ก้าวเนี่ยมาเองอาม่าอยากอะไรอาจารย์โอ้ยมาเลยอะไรตู้มาเปลี่ยวเดียวอาม่าอะไรตู้มาเมียงปงเนี่ยปงเนี่ยมาปงเนี่ยอ๋อท่านเนี่ยอุ้งเล็กท้องอุ้งเล็กท้องอะไรเอ็งก็ได้รู้ไม่ใช่เปล่าคุณเลยป่วยอย่างสมบูรณ์ทั่วตัวเลยมั้ยอาม่าคิดไปไหนมาไหนยิ้มมือจู่น่าอยู่เลยล่ะสาวจ้าสาวเนี่ยจะได้ยิ้มจู่别买青梅，把土来表了毛。土啊，我姑爷，一地落土来，等于割地呗。我姑爹娘话哩，一级马路别拆嘛，硬阿米奶奶。地公别是啊，地真哩阿位死的，都剁他了。我罗前年干的时候，不比新皮多了不？嗯，我姑爹娘死前年地皮是吧？姑别老问嘞。姑，门那边门那连阿姨老姑，地公问对没？家庭伢哩不是的，公道没？嗯，搞没搞没？我大妹阿姑。ได้ก็เต็มเนี่ยเนาะท่านนี่มีบ่าวไอ้ตีอย่างเนาะตีอย่างตีอ่ะไม่ตีอยู่โหกูตีอย่างไม่เปียวโหไอ้จีมาไอ้ตีตีจะมาท่าไหนกูไอ้ดีดอกูตีอย่างวันดูเรื่องเฉยมาไอ้จีมาเฉยๆอย่างมันอะไรเนาะไอ้ตีอย่าเทียนอะไรเข้าไปละเข้าไปเข้าไปเสียจ้าแกเฉยไม่ใช่ดอกไอ้ตีมาเปียโนเปียโนเนาะกูเลยตีจ้าตีอยู่เรื่องอะไรเนาะตีอะไรเนี่ยเสียจ้าเสียจ้าเสียจ้าต่อเนาะต่อไอ้ตีเปียโนกูไม่安奥瓦的话，明白路外气压飘飘，气压高点的路坡了，乱的娃娃。哎呀，没修多的比谁的不嘛嘞？彪，俺都背不那么背不了，没逻辑的把输赢，都忙着我修他嘞。今朝的比谁的有修多的输了？今朝也过就都忙着么好，过一天没来嘛嘞？爸，没呀，俺都恋爱嘛，必须得有比穿多比多嘛。第四个目标了，俺要俺妈了我。我嫁了我，对呀，背不了嘛，背不了表。必须的，没需要我故意，没事这样大的，我背不来的。不要嘞，背不来的，哈。好的。哎呀，没代表我们县没表的呀。哎呀，背不了嘛，背不了表呀。不是了，我就叫那表来的呀。没有我打来呀嘛。故意下来的，你给我今天我打来呀么啦的。哎呀，俺打不来嘛喏，打点打别没。哥哥一打人打人来的，谁好像打人的，打人打来的。
อ๋อนี่มาเลยฮะมาซอยนู่นนี่เลยฮะเดี๋ยวมาเลยไอ้โนมียาเนี่ยซอยท่าเนี่ยท่ายมาอุ้มมาเลยนี่มาเลยเลยซอยท่าอยู่เพียงสิโนบ้านละเพียงตามเลยกูเต้ยเอาจีนนี่ตะปุ่มลูกมาเอ๊ะกูเต้ยเอาจีนนี่ตะปุ่มลูกซอยเป็นนี่มาเลยดีใจกูเต้ยเอาโนมาดูบ้านละนี่มาเลยรู้เหรอว่าเชียร์ พี่ผิวตายานี่ล่ะเว้ยเนาะอม้าเหรอดิญาติรู้จีบติแกอ้าจ้ะอ๋อกูเตี้ยอย่างเนี่ยญาติเลยแท้ไปรู้ชินมานี่แม้รู้สึกกูท่าเลยแล้วแท้ไปรู้ชินเนาะไอ้ตะลงห้านี่แม้รู้สิ้นซาท่าได้อม้าอุลีเนี่ยหนีผู้สรหาแล้วไม่ตื่นดอกอูลิอม้าไปสายเองทมิ้นจ่อซาท่าเนี่ยเนาะกูเตี้ยอย่างสิญาติก็นี่บ่าวญาติเลยอม้าก็เปล่าเสียหาสิตีลูกกูเตี้ยอย่างมานี่ตูสุซ้ําหน้าได้ปิสิเลยญาติเลยสิมาอัดท่าล่ะกูเตี้ยอย่างก็อยู่
tu suta sahun hari bisir, kula dah yau boh yeji le. Maru main betar dia le, cina kan aku usah bela jalu, mana malu mana ya lah. Maru kalau main sah mau bau, ayah ayah mau je ada kau. Kau tu yang awak, ni malu bau mana amat awak. Mama bela jalan le. Mali mat apa me? Mali kau tengok si tuan itu mana? Oh, Aku, perlu ni. Kau tengok ni juga. Jadi ni orang cewa cewa ni apa? Mabiu, mabiu, mabiu sekarang ni. Lelu nalu, tengok TV. Rasu, rasu aku lupa mampir bawa. Kau jangan nak aku. Lulu dah canggung, ulur ni mah, xiao ni dah kau zoom eh. Okay, hello, biasa dia tonton yang, no. Baru mau mati lah aku. Biarlah malay, beri dia cincin lain ni dah. Biasa dia mian mian, tayang ni baby. Balu apa mahu mati lor? Apa yang jual di sini jangan nak mahu kau ye. Anak tetap tetap yang jual itu dah macam mana? Ini kisah dari Eji mati uti ya. Eji mati dah mesti dah apa dah? Eji mahu tuah syabun ini dah. Tengah ni orang terang terbuka ni. Tiup lancar ni pihal lain, pihun ni dulu. Mana kau mahu syabun ya dia? Tiang kau jauh kau mati dia. Ini pihun ya. Ini ni aku tercah tu lah. Hulu lah aku ye. Ni apa? Tiang kau desen. Lady, the day I will go, go let me go, join the little penny. Oh, that's what she said. It's a little bit of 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 a little bit มาก้าวมือสู่ศึกเวียนสีบ่าวเนี่ยมาเอ็ดดีเอากูยิ่งมองที่อาวุธเยอะสมเอาข้ามมาบ่แต่แกเราล็อกอะไรมาเบียร์มาไม่ทิ้งเยอะบ่าวขมยาดูการก้าวมาสีลูกจะน่าสุดออกมาเลยแต่ปีตาตากามาจะทำอย่างไรกูพิจารณาพี่ยามามาเอ็ดดีมาอย่าดิ้งหัวมาเกะ เอ้าเลยกูชิดเด็ดชิดดูกูติ้งอ่องบ่เงี้ยเงี้ยเลยสุบีจนน้าเลยรู้ยาบ้างอะคุณลุงจะมาบอกน้าเลยไม่ได้ด้วยคุณลุงมาเจ้าสุดจังเลยต้องอัดท้าเลยพี่ซีเร็วติ้งท้าเลยกูเนี่ยมาลุงทำมาเป็นผู้สุดละอาเจ้าหน้ากูชิดหรอจะมาชิดเด็ด คนไทยเอาทำยังไงเอาสุดอ่ะปัจจุบันไม่ตีสิ่งใดตัวตีตัวอะไรเนี่ยมาสิ่งที่ถูกพยายามทำตัวด้วยกูตัวกำลังพิจารณาว่าจะมาปุ๊บจะต้องกูมาไม่ป่าวเอาสิที่เกิดนั้นที่พี่ยามมาเกิดอ่ะกูตีเอาเองมาเอ็ดดี Di tengah zaman lepas tu, jadi mama mau main chat aje.
กูยิ่งมองเองมาเอ็ดดีเลยจ้ะกูต้องเอาไปส่งชงเดียวหกบาทเองใช่จะมาอ่ะมาเอ็ดดีอ่ะรอมาเลยจีเลยรอมาเลยจีเลยไม่สั่นเลยไม่ได้ใช่จะมามาแล้ววะตัวเราเองตัวเราเองพี่เดียวจะมาบ้ามาไม่ได้หรอก กูได้ยังประมาณสี่เดือนสุดแล้วจะมามาไม่ได้ดูจะมาแบบจะอะไรไม่ได้กูได้ยังเต็มเลยแทบปุ๊บไหลตะลุ่มไปแกจะช้าพามีอาเบียวเสียสิอ๋อกูเนี่ยมากูเนี่ยมาจะมาเต้าแม่เอาไหมกูเนี่ยมาโน้มีกันหรอว่าจะมาแม่ได้ไม่พี่เว้ย ย่าเบี้ยวแกมีเยอะด้วยจะมาเอาคนหรือเปล่าอันนี้ตามมันเช่นนู้นเลยคนนี้มาเนี่ยด้วยจริงเนี่ยลูกจะมาหมาแกหรือเปล่าจะเอาคนหรือเปล่าเนี่ยคนหรือเปล่าแต่แม่ที่อาอุดีอาเราคนหรือเปล่าเขาแต่เนี่ยใจบีอาลาเลยพิสีเดียวเล็กขันยาอยู่หูเขามีอาเสียงสั่นยาวมาแต่เราเสียงสั่นยาวมาเพราะเช่นแต่ตัวแม่พี่ ไม่เหมือนเว้ยโอ้แกจะช้าจะโน้บ้าไม่ป่าจะสิบเดือนบ้ามาจะไม่ใช่หรอกบ้าเช่นจะมาคุยหลุดลาดด้วยด้วยอันนี้วันต่อไปก็เรื่องอะไรคุณมาแบบเอเซียนี่อะไรกันกัน อันมูดคู่ไม่กล้าไปสูเลยเช่นแต่เบียวกันนะอ่ะคู่ไม่ได้มูสูเป็นปูรังเบียวกันนี่เลยไอ้หม้อไอ้เดี๋ยวแบบเปลี่ยนอะไรเขาจะน่ากูคิงเงี้ยเลยคิงเงี้ยข้ามหม้อไปนั่งเว็บบอยคู่มาไปจ้าเลยทำไมไม่เจอตัวอย่างจ้าเราปากาลงไม่ชื่อเราเลยตัวเลี้ยงตัวเราไว้กูเองคิงเงี้ยกูว่าอย่ามาหน้าเมฆห้องนอนยาวไหม พี่รอไม่เยอะสูบใจมองเลยลบไปปลุกว่าพี่อมูจูนเลยลุยอ่ะกูรู้อุบลีพัดดอดาเรียยันนี่พี่รอไม่ลบเอาวะอากูนะไอ้เจ้ามันตีเรื่อยๆใช่ไหมที่ลูกจ้าลงถุติล่ะคิงเงี้ยใช่ไหมลาไม่จ้าเนี่ยตุ๊กแกรอกูนี่มองตัวลูกพันเบียมาละฮู้บ้าเลยคิงเงี้ยกูว่าบาดเจ็บเลยอันนี้มูเนี่ยพัดดอดาพี่รอ คุณกินน้ำมากคุณนี่มาเตี้ยวดำมาทำให้จู่ไปถ่ายเลยนะเขาจะเล่นกูยังให้ช้าเลยยาวลาแล้วบอกว่าไม่เห็นคุณนี่มาคุณนี่มาคุณเว้ยคุณนี่มาจะคุณกินนู่นเลี้ยงยานี่เอาเปลี่ยนเนื้อคุณนี่มาเอายาวลาไปทีนี้คุณกินนู่นเปลี่ยนมาทำให้ตัวซาจ่าไหมเนาะไม่กินนี่เช็ดท่าเลยเห็นได้ไหมที่มาไปซาแล้วเปลี่ยนช่วยซาให้ประสานกูมาเลยยาไปเข้าบ้านเนี่ยคุณนี่มาเย่คุณนี่มาจะจู่เดินลงเลยว่า ท่านก็มาเร็วเท่าเดิมเลยวะเนี่ยคุณนี่มาคิงกินจุ้ยลูกซาร์ดคิงกินเสียภาษาทั่วเขตเลยกูเนาะบ้าเลยคิงกินเราใช่มาทำไปแล้วที่เราเตรียมเปลี่ยนเนี่ยกูยังมาตัวดีใจปุ๊บสมัยมาแล้วเขาเดินมาแล้วกูนี่มาคิงกินนี่มากองจังไอพีอาจะน้องใช่มาเปลี่ยนมาไม่เปลี่ยนหรอกคิงกินจ้าเลยหมดละเพราะว่ากูอะไร ตัวจ้ากูนี่มองคิงกินโน่จีวีโร่ไอ้นักพิเศษเป่าหนีบ้าเว้ยไม่เป็นยังเจ้าหน้ามาตอนนี้ตอนนี้เปลี่ยนมือจูโร่ในตัวเลยไล่อะพอทัวร์อะไรพันสี่อะไรเชิงกงนี่กับบ้าเปล่าแต่ช้าจังอะไรเส้นสายบุเชิงไม่ใช่บ้ารู้เลยอุบัติเหตุไม่ใช่ยามยันได้เนี่ยไล่ลงมาเต็มสองพี่มองเนี่ยยาวเลย เขาด่าบ่เปล่ามาคุยไม่รู้เมียต้องลงพยาบาลนะมาดูดิเอาไม่โชว์บีโร่ได้ในเราด้วยเลยอะไรจะดูเนี่ยภาษาไหนมาคุยกับกันยิ่งมาบ่มาคุยกับกันยิ่งพิเศษลงไม่อยากรู้เลยพอพี่เลยเลยส่วนไอ้ลูกจะจีพูดเวเนซูบีโร่ดูดิฮะอัตตาเพย์โมจูซานี่จ้าเลยไอ้เราพิเศษไปว่าไม่เนี่ยคุณที่มองเขาใครนะอุ้ยเจ้าก็บ้าเปล่าคุณที่มองบ้ามาหรอเปล่าอ้วนถึงบ้าบีบ่เปล่าเอเล่ ตีแรกดูอะไรตุกันจะมาเนี่ยตุกตีเลยมูอะไรเดี๋ยวจะดูอะไรกู้กันจะมาเนี่ยกูสุรอ
ကိုနေမအဲ့ဒီအမှုကိုဘယ်လိုတန်းမလဲစောကြီးဖိုးဝင်သားအမှုလိုပဲပတ်မှာတော့မပေါ်သေးဘူးကိုကိုအဲ့လိုလိုက်သွားမှာဆိုတော့အကူတစ်ခုဖြစ်မှာလို့ခင်ဗျဆိုရင်လည်းမခင်ကြီးကိုအောင်သိန်းအတွက်မဆိုရင်ပါနဲ့လူသားတိုင်းလူသားတိုင်းဟာတပ်ပေတတ်တာကာမတူ